ບົາພີ່ນ້ອງ ພຸ້ນນະ ຮອດແກ້ງກະເບົາແລ້ວ ພາສາຍັນມາ ພາພີ່ເປົາມາແກ້ງກະເບົາ ຈັກໜ້ອຍຊິລົງໄປລຸ່ມພຸ້ນພີ່ນ້ອງ ຈັກໜ້ອຍໄປເລາະເບິ່ງ. ອໍ ແຕ່ບໍ່ເຄີຍມາເທື່ອເດ້ ລົງໄປລຸ່ມເນາະ. ມື້ຄືນນີ້ເຂົາເຈົ້າມີງານພີ່ນ້ອງ ມາແກ້ງກະເບົາ ມາບໍ່ທັນ ເຂົາເຈົ້າເລີກເມືອແລ້ວ. ໄປເລາະທ່ຽວຊົມເບິ່ງ ເຂົ້າໄປເລາະເບິ່ງຂ້າງໃນ ມີບ່ອນທ່ຽວເຂົາເຈົ້າວ່າ. ແກ້ງກະເບົາເດີພີ່ນ້ອງເດີ ໄປ. ພາພີ່ເປົາໄປທ່ຽວ ແກ້ງກະເບົາ. ໂອ້ ນີ້ກໍມີວົງດົນຕີເດ້ ແລງໄປຈັກນີ້. ໂອ້ ຮະ ນຳວົງຍ້ອນຍຸກເລີຍ ໄປເຮັດປາຕີ້ ເນາະ. ພໍດີເນາະ ສ່ຳນີ້ເນາະ ວົງສ່ຳນີ້ພໍດີເນາະ ພໍດີງາມ. ສົງໄສຊິມີງານມື້ນີ້ພີ່ນ້ອງ ເປັນຕາທ່ຽວໄດ໋. ບ່າວເຕ້ຍກໍບໍ່ເຄີຍມາເທື່ອເດ້ພີ່ນ້ອງເອີຍ ບໍ່ເຄີຍລົງມາຈັກເທື່ອ. ນີ້ ໂອ້ ເປັນຕາທ່ຽວຕາຊົມ ສົງການເຂົາເຈົ້າຈັດຢູ່ນີ້ເນາະ ສົງການ. ມີອາຫານການກິນ ມັນກໍຕຽມໃສ່ສົງການຢູ່ນີ້ເນາະ ແບບນີ້ເນາະ. ໂອ້ ຄົນມາທ່ຽວພີ້ມັນຫຼາຍເນາະ. ໄປທ່ຽວເບິ່ງ. ໂອ້ ຄັກເດ້ພີ່ນ້ອງ. ແກ້ງກະເບົາພີ່ນ້ອງ. ໂຕສາຍັນ ພີ່ເປົາຄັກເນາະ ພີ່ເປົາເນາະ. ແພຢູ່ໃນນ້ຳ ບັນຍາກາດຄັກ ນ້ຳໄຫຼລິນໆ. ພີ່ເປົາໄປອາບນ້ຳໄໝພີ່ເປົາ? ແລ້ວແຕ່ຊິວ່າ. ພີ່ນ້ອງເອີຍ ຄັກເດ້ ບໍ່ເຄີຍມາຈັກເທື່ອ ບ່າວກໍໄດ້. ນ້ຳໃສໆເດ້. ພຸ້ນນະ ຝັ່ງພຸ້ນຈັກຊິແມ່ນອຳເພີຫຍັງ ບ່າວກໍບໍ່ຮູ້. ອຳເພີທາດນີ້ແຫຼະ ສົງໄສວ່າທາດພະນົມບໍ່? ບໍ່ແມ່ນເນາະ ບໍ່ແມ່ນທາດພະນົມ. ໂອ້ ຄືນເຂົາເຈົ້າຈັດງານແລ້ວ. ເປັນຕາມ່ວນເດ້ ເນາະ ສາຍັນ ເປັນຕາມ່ວນເດ້ຫວາ. ຄັກເນາະ ສະບາຍດີ ສະບາຍດີ ສະບາຍດີ. ແຖວແກ້ງກະເບົາ. ໂອ້ ທ່ຽວແກ້ງກະເບົາ. ຜູ້ສາວມີບໍ່? ບໍ່ມີ ມີແຕ່ ເອົາ ຄືບໍ່ຊວນເອົາຜູ້ສາວ ສາວນ້ອຍນັ້ນຕູບນະ ຄືບໍ່? ຜູ້ສາວໃຜ? ຜູ້ສາວເຈົ້າແຫຼະ ນັ້ນຕູບນະ ເອີ້ນເອົາຜູ້ສາວນ້ອຍນະ ນັ້ນເດ້ນະ. ນີ້ຕຶກແຫເດ້ນີ້ ຕຶກແຫຄັກເດ້ນີ້ ເປັນບ້ານແຫເດ້ພີ່ນ້ອງ. ນີ້ ຕຶກແຫກໍໄດ້ນີ້ ປາມັນຊິເຂົ້າມາກິນອັນນີ້ກາງຄືນ. ໂອ້ ບັນຍາກາດຄັກເນາະ ສົມຊື່ເຂົາເຈົ້າວ່າແກ້ງກະເບົາ ອັນນີ້ແກ້ງກະເບົາເນາະ. ມາແກ້ງກະເບົາ ເຂົາລັກເກີບຊ້ຳເນາະ ພີ່ເປົາ ເຂົາລັກເກີບບ່າວເຕ້ຍວັນນາ ອອກມາແຕ່ເຮືອນແລ້ວບໍ່ເຫັນເກີບ ຮະ ກໍເລີຍຊື້ເອົາໃໝ່ພີ່ນ້ອງເອີຍ. ຫາໃສກໍບໍ່ເຫັນ ເຂົາລັກເກີບ. ນ້ຳໄຫຼແຮງເລີຍພີ່ນ້ອງເອີຍ. ເພິ່ນແຕ່ຢາກໄປຕຶກແຫເດີ ຫວ່ານແຫຫຼາຍໆ ຕຶກຕາມນີ້ຖືກແລ້ວພີ່ນ້ອງເອີຍ ຕາມນີ້. ສົງການນີ້ຄືຊິແມ່ນຄົນມາຫຼິ້ນຫຼາຍຂະໜາດນີ້ ເຕັມແລ້ວແຫຼະ. ກ້ອນຫີນໃຫຍ່. ໄປ ຍ່າງຂຶ້ນເທິງພີ່ນ້ອງ ພາເລາະໄປທາງເທິງບາດນີ້. ເອົາ ສຸດທ້າຍນີ້ບ່າວກໍຂໍຝາກກົດໄລ ກົດຕິດຕາມ ກົດແຊໃຫ້ເດີພີ່ນ້ອງເດີ ບ່າວເຕ້ຍບ້ານນາ ສາຍັນລືມສັນຍາໄປກ່ອນແຫຼະ. ໂອ້ ລົດອັນເພິ່ນຄັກໄດ໋ພີ່ນ້ອງ. ພວກເພິ່ນເປັນຊ່າງໄຟບໍ່? ສະບາຍດີພີ່ນ້ອງ ສະບາຍດີ.